ସମସ୍ତେ ଭଲ ରୁହନ୍ତୁ ସମସ୍ତେ। ଆଉ ଆଜି ଆମେ ଆସିଛୁ ବେଠି ହାଣି ଦଶହରା ପାଇଁ ଡବା ନେବା ପାଇଁ। ଆଉ ଏଇଟା ହେଉଛି ଟାସେରି ସିଆରିଭଣ୍ଡି ରୋଡ଼। ଚାଲନ୍ତୁ କେଉଁଠି ଡବା ହାଣୁଛନ୍ତି ଦେଖେଇବି। ଏଇ ଜଙ୍ଗଲରେ ଆମେ ସବୁ ଯାଉଛୁ। ଆଉ ଲାଲୁ ତ ମୋତେ ଡାକିକି ଆସିଛି ବେଠି ଦେଖେଇବା ପାଇଁ। ଏଇ ଯେଉଁ ଗ୍ୟାରେଜ୍ ଦେଇଛି ଲାଲୁ ଖୁସି। ଆଉ ଯାଉଛି ଏଇ ରୋଡ଼ରେ ଦେଖନ୍ତୁ ଜଙ୍ଗଲରେ ଦେଖିପାରିବେ ସେ ଆଗରେ ଆଗରେ ଚାଲିକି ଯାଉଛି। ଚାଲ ପୁଷ୍ପା ଷ୍ଟାଇଲ୍ରେ ଗୋଟେ ଯାଉଛୁ ଆମେ ଟାଙ୍ଗିଆ ନେଇକି। ମୁଁ ତ ଜାଣିନି ଏବେ ଏଠି ବିଷୟରେ, ଖାଲି ଯାଉଛି ଗୋଟେ ଦେଖିକି ବୁଲି ଚାଲିକି ଯିବା। ଆଉ ଚାଲନ୍ତୁ ଦେଖିବା। ଦେଖିପାରୁଥିବେ ରୋଡ଼ କେଉଁ ଭଳିଆ ଦେଖନ୍ତୁ। ତଥାପି ଏଇଥିରେ ଆମେ ପଶିକି ଚାଲୁଛୁ, ଡବା ଆଣିକି ବି ଏଇଥିରେ କଷିକି ମୋର ଯିବାର ଅଛି, ସେ ଡବା ଆଣିବେ। ଚାଲନ୍ତୁ ଦେଖିବା, ଆମର ତ ଭିତରେ ଜଙ୍ଗଲ ଭିତରେ ଅଛନ୍ତି ଲୋକ। ଏଠି ପଖାଳ ଖିଆ ହେଉଛି, ଆଉ ବୋହିକି ତ ଦେଖିପାରୁଥିବେ ସେପଟେ ଧରିକି ଯାଉଛନ୍ତି। ଇଏ ମୋତେ କେଉଁ ଭିତରେ ଗୋଟେ ପୁରେଇଲା ନା। ହଁ ଏଇଠି ଯାଉଛନ୍ତି ଦେଖନ୍ତୁ ବୋହିକି ଡବା ଜଙ୍ଗଲରୁ। ଏଇଟା ଆମ ଛୋଟ ମିନି ଝରଣା ଦେଖନ୍ତୁ, ସିଏ ଯାଉଛନ୍ତି ଡବା ନେଇକି ବୋହି ବୋହି ଦେଖନ୍ତୁ ଦଶହରା ପାଇଁ। ଭଲ ଭିୟୁ ଦେଇଛି ଏଇଟା, ଆଉ ଆଗରେ ତ ଯାଉଛନ୍ତି ଲାଲୁ ଦେଖିପାରୁଥିବେ, ସେ ଆମକୁ ବାଟ ଦେଖାଉଛନ୍ତି, ଆମେ ତ ବାଟ ଜାଣିନୁ, ସେ ଦେଖାଉଛନ୍ତି ବାଟ। ଚାଲନ୍ତୁ କିରେ ଜ୍ୟୋତି, କ'ଣ ଦାନ୍ତ ବାଟିକି ଉଠି ପାରୁନି ରେ ଜ୍ୟୋତି, ଦେଖ ହାଡ଼େ ଆଉ ଦେଖିପାରୁଥିବେ ଏଇଠି କାମ ଚାଲିଛି, ଡବା ଫବା ଭିଡ଼ା ଚାଲିଛି। ଏବେ ଡବା ବୋହୁଛନ୍ତି ଦେଖିପାରୁଥିବେ, ଦୁଇ ଜଣ ଗୋଟେ ଡବା। ଇଏ ଏଠି କାନ୍ଦୁରୁ ଆମର ନିକାନୁକି କରୁଛନ୍ତି, ଆଉ ଦଶହରା ବେଠି ଚାଲିଛି ନିକାନୁକି କାନ୍ଦୁର ଧଳ। ଦେଖା ନାହିଁ, ତୁ ଡାକିଲେ ହବ ନା, ଆଉ ଦେଖା ନାହିଁ। ଦେଖିପାରୁଥିବେ ଜଙ୍ଗଲ, ଜଙ୍ଗଲର ଭିୟୁ, ଆମେ ମଝି ଜଙ୍ଗଲକୁ ଆସିଲୁ ନା ହାରି। ଦେଖିପାରୁଥିବେ ଡବା ଇନିନି କେହି ପକେଇ ଦେଇଛନ୍ତି ଆମର କାନ୍ଦୁର ଧଳ ହକା। ଆଉ ଚାଲନ୍ତୁ ଦେଖିବା, ଇଏ ହାଣାହାଣି ଚଲେଇଛନ୍ତି, ଇଏ ଦିଲୀପ ବିଦ୍ୟା ଆମର ଗୋଟେ ବଡ ନେଇକି ଯାଉଛନ୍ତି। ଦେଖିପାରୁଥିବେ ଏଠି ଡବା ହାଣୁଛନ୍ତି ଭିତର ମାରିରୁ, ନିକା ନୁଇ କରିକି ହାଣୁଛନ୍ତି, ପପୁ ଜେନା ଠେକା ଭିଡ଼ିଛନ୍ତି। କେତେବେଳେ ଆପଣ ଆସିଲେ ଆଜି? ଆମେ ଆସିଲୁ 4 ରାତିରୁ, ଯାଏ ସରିନି କାମ। ପଖାଳ ଭାତ ପଖାଳ ଧରିକି ଆସିଛନ୍ତି, ସବୁ ସରିଲାଣି ଖାଇବା। ଆଉ ଏଇ ଦେଖିପାରୁଥିବେ ହାଡ଼ିଆ ଧରିକି ଯାଉଛି, ଏ ଗୋଟେ ମଉସା ଚାଲିଛି। ଆଉ ଆମର ତ ଡବା ହାଣା ହେଇକି ଗଦା ହେଇଛି, ବାବୁ ଆମର ନେଇକି ଯାଉଛନ୍ତି ଡବା। ତା ପଛରେ ଦେଖିବା ଦିଏ ତ ମଧୁଆ ବୁଲେଇବୁ କୁଆଡ଼େ ବୋଲାରେ। ଆଉ ଏଠି ତ ଆମର କୁଙ୍ଗା କିଛି କାମ କରୁନାହାନ୍ତି, ସେ ବେକଡ଼େକୁ ଟାଙ୍ଗିଆଡ଼େ ଧରିକି ଅଛନ୍ତି। ଏରା ସାଇ ମିଟିଂରେ ମୁଁ ଦେଖେଇବି, କିଛି କାମ କରୁନାହାନ୍ତି ଦେଖନ୍ତୁ। ଆଉ ତାଙ୍କର ବାପ ପୁଅ ତିନି ଜଣ ଯାକ ଆସିଛନ୍ତି, ଆଉ କିଏ କିଏ ଆସିବ? ଆଉ ଇଏ ଚଢ଼ିବ ତ ଜାଣିଥିବେ, ଖାଲି କାମ ନାହିଁ କିଛି ଆସିଛି ହାରି ବୋଲି। ବାକାଳି ଲେମନ ପକେଇକି ଝୁଲୁଛି, କାହାର କଣ ଅଛି? ହଁ ଏଇଟା ଭାଷା କହ ଯେ ମାଗିଆ ତ ଭାଉଜ ହକା ଦେଖିବେ। ଆଉ କଣ ତ ଆପଣ ଖାଇଦେଲେ ଟିକେ କୁହନ୍ତୁ, କଣ ଖାଇଦେଲେ? ଭୋକ ଲାଗିଲା ନା କଣ? ହଉ
चलन तू देखिया रोड जाउछ बर्तमान जाउजु कोबडे बाटन दु आम को देखन दु बाट हां बाट ए पडे बाट देखौ छन आ लालू बाबू तो हेपडे पळले ने जे आम को बाट देखे देखे आस्तिले आ केही तो धरु नाहादी डब्बा हेपडे हुली गले ने नउ नाहादी ग्या डब्बा आमे तो ब्लॉग बने आसी आमे को डब्बा नउ बुझि पाब छन ना नै आ ये तो पण आमे बैठी आगी आ जो आना का देखन दु एपडे जाउ जु रोड आना तो जाउ छन कोडा पके देगी बाका लेमन पी देगी जाउ छन आउ से को पटे हम को उठौ छन हम तो जानिनु आउ जाई की देखौ जो आपन को आउ देखन दु रोड देखन बाट हम को देखे देखे जाउ छन दिलपान ना आउ देखन दु व्यू देखन दु जंगल भितर एटा बागो भालू केते बळे आसी कि रापी देबे एटा ठीक नहीं अरे बाबा जळीखिया कर देबे एठे बागो भालू तळ रोड टिके देखंतु कंटा कुंटी सब पड़ी देखी चाहि कि जिवे पटे गले एडा उठे मिनी झरणा जाई छी तळ तळ अरे बगे आनी की चालू ना रे ओ बुरी देखो थे पट रोड एडे हाना चल जी एडे पुष्पा 3 मूवी शूटिंग चलियो भाई झुकेगा नहीं देखिए आओ अरे आ देखि बार दियो हे पडु अंकल आसु संदी डोरी बांधी बांधी आ ब्लॉग चल जी ओके से टका डुगी हेले ने बिडा बुडी करी आइली ये त हमर सला पकेई देई संदी डबाडी एठे कोडा पकेई किसे आउ हां ए अंकल जाउ संदी ए पडे हां चलन दु हाय हाय कर दियो एटे देखन तो पखाळ भात खाइ देइसन दी हां देखि पार थिए रोड आ देखि पार थिए एटा त हम अशोक आउ एटा अशोक देखि पार थिए देखी पार्थे रोड को भलिया आ चली जी रोड रे डबा जुड़े जुड़े बुहिंगी जाल छंदी छोड़ी पेंदी चप्पल कार देखंदु छिड़ी जाई जी से पके देगी चली की पळई छंदी रोड को बर्तमान आसी पहुंची गलु के हाली आ गयो खनल मुसा आनु जो एक गाट हाय गाट आठ एती देखि पारथि रोड सब होई कि नै एटा गदौ छन दिउ कोढे एदि बाकारले मन पके कि देखन दु बुतल गडौ छन दि एउटा मिनी झरणा डबा आणि एठे गदौ छंदी एठे ट्रॅक्टर आसले जीवो चलो गाडी रा सब एठे थुई दे छंदी गाडी रा सब एठे थुई दे छंदी
ବର୍ତ୍ତମାନ ଏଇଠି ଡବା ଗଦେଇ ଦେଇଛନ୍ତି ବିଦ୍ୟା ଆଉ ଏଇଠି ଏଇଠି ଅଙ୍କଲ ଚାଲ ବସିକି ଏଇଠୁ ଯାଉଛୁ ଭାରି ଏଠି ବାଟୁଏ ହେଭି ଡ୍ରାଇଭର ଇଏ ଗୋଟେ ଆଉ ଚାଲିଛି ଯାଉ ଗାଡ଼ିରେ ଆମେ ତ ପଳେଇଲୁ ଦେଖିବା ପାଇଥିଲୁ ଏଇ ଦେଖନ୍ତୁ ଡବା ଗଦା ହେଇଛି ଏଇଟା ଜୟମଳପୁରର ଡବା କାଟୁଥିଲେ ଦେଖନ୍ତୁ ରୋଡ୍ ଦେଖନ୍ତୁ ଆଉ ଏଇଟା ତ ପଞ୍ଚବଟି ସାହି ଡବା ହାଣୁଛନ୍ତି ଜଙ୍ଗଲ ଭିତରକୁ ତ ଆମେ ପଳେଇ ଆସିଛୁ ତ ସିଆରି ଭଣ୍ଡି ଟାସିରି ଏ ଉପରକୁ ଯାଇଛନ୍ତି ହାଣିବା ପାଇଁ ଡବା ଚାଲନ୍ତୁ ଦେଖେଇବା ଡବା ଯେତେବେଳେ ପକେଇବେ ଗାଁରେ ଟ୍ରାକ୍ଟରରେ ଲୋଡ୍ କରିବେ ସେତେବେଳେ ଦେଖେଇବା ଡବା ଏଠି ତ ବାର ଭାଇ ଠୁ ଲୁଗା ଲୋକ ଆସିକି ଉଠିକି ଏଠି ଅଛନ୍ତି ଆଉ ଦେଖନ୍ତୁ लाल वाला बटन है उसमें भूकंप लेके आओ या फिर भूचाल मुझे नहीं पता बस क्लिक हो जाना चाहिए।